मास्टर आत्मा घटना आदि कोड की नेबुल करबली हम ताके किछि कहले हमें बुली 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 ए गोळथ गान पूरा टपा छाडी देला आ कोड की हमें घटना नबु को के जुबु किछि कहले नि किनि करू कहले छियो हां हां आ से पुण्य भाई साथी कोड जाइथु से रे एटी जे को कहले जानतो ना पुण्य भाई कहले हम मोनि हाथ के आसी पारिबनी आ तमे जो कहले कि आसी से जाइले नु कहले कि आसी એટલે कहले खाली आसले के हम जे तो से पुण्य भाई फूल दला दिलो देला ना सेका फरक होता ଭଲ ଲୋକ ହେଲେ ଭଲ ଭଲ ହବ ହେ ଏ ସାନ ଝିଅଟା ଯାହା କଲ ଭଲ କରୁଛନ୍ତି ଆଉ ସେ କହିଲେ ଆମେ ନଷ୍ଟରେ ସେ ସରଟା ଚାଲି କଣ ହଲ ଯେ ଆମେ ଯେ ସିପି ଧଇ ଧା ଗଲା ହେ ଆହାବ ହଁ ଆଜି ଏ ଗାଈ ଗାବ ଆଜି ହେଲେ ସେ ପ୍ରତାପର ପୁଅ ବାହା କରିଦା ତାକୁ ଡାକିବା ତାକୁ ବାହା କରିଦବା ହଉ ଝିଅ ଆଉ କଣ କିଛି କରିବନି ତ ଖାଲି ଘଟଣା କିଆ କରିବ ନା ଆଉ କଣ କରିବ ତମେ କରିବା ହଉ ତେ କାଇ ଦେଖିଆ କାଇ କଣ କରୁଛ କଣ ଦେଖିଅ କିରି ହାଣ୍ଡି ତଳେ ଡଙ୍କା ନଗରରେ କିରି ହାଣ୍ଡି ତଳେ ଡଙ୍କା ନଗରରେ କିରି ହାଣ୍ଡି ତଳେ ଡଙ୍କା ବାବୁଲା ଭାଇ ନା ଭାଇ ମୋର କାहे ଉଠାର ଆଣନ୍ତି ଡଙ୍କା
ଏ କହ୍ନେଇ ବାପା ହଁ। ମୁଁ ଯାଇଥିଲି